ສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ພໍ້ກັນຄືເກົ່າ ຕອນສວຍໆ ຫຼາຍຄົນກະມີຄົນຄອມເມັນວ່າໃຫ້ມາຖ່າຍອັນຖຽງນານ້ອງມອດໃຫ້ເບິ່ງແດ່ວ່າຊັ້ນ ກະຖືວ່າເປັນໂອກາດດີມື້ນີ້ພີ່ນ້ອງເອີຍ ເຮົາກະມາສົ່ງເຂົ້າໂພດໃຫ້ເພິ່ນ ເລີຍຈະມາຣີວິວໃຫ້ເບິ່ງເນາະ ບໍ່ຮູ້ວ່າເພິ່ນຢູ່ບໍ່ ຫຼືແນວໃດ ຄືມິດສະໝໍ້ຢູ່ ເພິ່ນກໍໄດ້ຂຶ້ນຢູ່ຖຽງນາໃໝ່ພຸ້ນແຫຼະ ໂອ້ ຫຼັງບັກໃຫຍ່ເລີຍບາດນີ້ ຢູ່ຢູ່ບໍ່ເດ້ ໂອ້ ຢູ່ຜູ້ດຽວບໍ່? ເອົາ ໂອ້ ໄດ້ຫຼັງໃຫຍ່ເນາະບາດນີ້ເນາະ ແປ້ນບໍ່ພໍບໍ່? ອໍ ຄ່ອຍເສີມໄປແລ້ວມັນບໍ່ພໍກໍໄດ້ ແຕ່ວ່າໂອເຄແລ້ວນີ້ກໍໄດ້ ໂອ້ຍ ຢູ່ປານໃດແຫຼະ ຕອນນີ້ກໍໄດ້ ແລ້ວກໍເກາະຊ້າຍເກາະຂວາກໍຫ້ວຍ ຢ້ານບໍ່ໄດ້ເຂົ້າບ້ານດອກເບິ່ງແລ້ວ ເຮືອນຢ້ານບໍ່ມີໃຜຢູ່ແລ້ວລະເບິ່ງ ພຸ້ນແຫຼະ ເຂົານ້ອງຢ້ຽມມີຄອບຄົວພຸ້ນແຫຼະເບິ່ງ ໂອ້ຍ ໄດ້ເຮັດປານນີ້ຈ້າງແລ້ວຈະໄດ້ເຂົ້າເບິ່ງ ຢູ່ນາມັນລະສະບາຍໃຈກະເດາະ ສະບາຍ ມາພີ່ນ້ອງເອີຍ ພີ່ນ້ອງກໍວ່າຢາກເບິ່ງຖຽງນານ້ອງມອດ ວ່າເພິ່ນໄດ້ຂຶ້ນຢູ່ແລ້ວບໍ່ ຫຼືແນວໃດວ່າຊັ້ນ ນານ້ອງມອດນີ້ ໄດ້ຂຶ້ນຢູ່ແລ້ວ ແຕ່ວ່າແປ້ນເພິ່ນຍັງບໍ່ພໍ ແປ້ນບໍ່ພໍຢູ່ນີ້ ກະໂອເຄກວ່າເກົ່າຢູ່ ຝານີ້ເດ້ ຄືບໍ່ມີໝ່ອງແອ້ມ ຝາບໍ່ມີໝ່ອງແອ້ມ ເພິ່ນຮ້ອນແຮງ ຢູ່ບ່ອນນອນ ມີນ້ອຍໄປໃສຊະກັບແມ່? ອໍ ມື້ນີ້ວັນທິດເນາະ ລືມ ວັນອາທິດ ອໍ ໄຖອັນຫຸດຕະກ້າໄວ້ລະ ແມ່ນວ່າ ກໍໄຖຄຳວ່າໃນໝໍ້ກ້ອງແຕກອີກ ໂອ້ ເປັນອະໄລຄືແຕກ? ວ່າ ຕິດຈັກ ບໍ່ ນ້ຳມັນມັນຊຶມ ມັນຊຶມນະ ເອີ ມັນຊຶມລະບາດ ເອົາອັນກະແຈມັນໝູນເຂົ້າໄປລະ ຕີເຂົ້າໄປໜ້ອຍໜຶ່ງ ຕີຂອບມັນເຂົ້າໄປປອກໆ ເປາະລະບໍ່ທັນເນາະ ເປາະລະ ໂອ້ຍ ເບິດເລີຍບໍ່ ແຕກໃນໃສ? ແຕກເບິດເລີຍ ເບິດໜ່ວຍເລີຍ ປ່ຽນໃໝ່ເລີຍ ປ່ຽນເບິດເລີຍ ແມ່ນ ມີເງິນແຕ່ມັນແຮ່ງແຕກວ່ະ ເທົ່າໃດ? 300 ກວ່າ ຂອງຈີນ 250 250 ໂອ້ຍ ມັນຄັກເນາະ ກະແລ້ວ ຄັນເຮົາມາກະຍັງວ່າ ຂອງເຮົາມັນມີໂຕເກົ່າເດ້ ແຄ່ຫັນເອົາຝາຂອບມັນມາຫັນໃສ່ນັ້ນກະບໍ່ໄດ້ເສຍເງິນ ແມ່ນໆໆ ໂອ້ຍ ແມ່ນ ຂອງບໍ່ແລ່ນໄປຖາມເບິ່ງເນາະ ບາງທີເນາະ ເອີ ຝາຂອບ ມັນກະແຕກແຕ່ຝາຂອບມັນຊື່ໆ ແມ່ນ ເອົາຝາຂອບມັນມາຫັນໃສ່ກະຊິມີຫຍັງ ມັນກະໃຊ້ໄດ້ຄືເກົ່າ ໂອ້ຍ ຂອງເຮົາກໍມີ ຜົມບໍ່ໄປຖາມເບິ່ງ ອັນນີ້ມັນບໍ່ໄດ້ດີນະ ເປັນລຸ້ນນີ້ ບໍ່ ບໍ່ ຂອງຈີນເນາະ ມັນກໍຄາວແຄລດເນາະ ອັນນັ້ນມັນລຸ້ນມາແຕ່ກະມັນດີເນາະ ເອົາເປົ້າບັກໃຫຍ່ ກໍຕາມມັນນັ້ນແຫຼະ ມັນກໍບໍ່ເປັນຫຍັງດອກ ມັນບໍ່ບັນຫາ ບັດເຂົາແຕ່ໂຕມັນກັນກອງມັນດີກໍໂອເຄ ເອີ ໂຕກອງນ້ຳມັນເນາະ ແມ່ນ ຝາກອງມັນດີກໍໂອເຄແລ້ວ ໂອ້ ເນາະ ຄັກປານຫຍັງວະນີ້ ແປ້ນບໍ່ພໍ ສັງກະສີຍັງບໍ່ພໍຕໍ່ໜຶ່ງເດ້ ຢືນແນມລົງໄປພຸ້ນ ເຫັນເບິດເນາະ ເຫັນເບິດ ແນມໜ້ານີ້ນະ ຈະໄດ້ນ້ຳບໍ່ຫຸງບໍ່ເບິດລະ ເອີ ນ້ຳຕອນນັ້ນໃນໜອງຫຼາຍ ມັນເລີ່ມເບິດ ຊິໄດ້ຢູ່ດອກ ຄັນແມ່ນອັນນັ້ນເນາະ ແມ່ນ ຕົກກະກະ ຕົກກະ ຄັນແມ່ນກໍພໍໄດ້ ບອກນະ ວ່າຈັ່ງໃດ ຊິຫວ່ານເຖິງມາໄດ້ຊະ ຊິຫວ່ານນີ້ ວ່າຊິໄຖຫວ່ານໃນປະມານຈັກ 4-5 ມື້ ກໍຄືຫວ່ານຜົງໄປເລີຍ ບໍ່ ແລ້ວຊິເຮັດນາຫວ່ານທັງເຫຼົ່າແລ້ວ ຊິຫວ່ານເນາະ ອໍ ຊິຫວ່ານທັງເຫຼົ່າ ເອີ ແມ່ນ ນາລຸງແພລນ ຊິຫວ່ານເອົາ ອໍ ຫວ່ານກໍຫວ່ານ ກໍໄຄກວ່າບໍ່ໄດ້ເຮັດ ເທື່ອມັນງາມກວ່ານະກໍມີ ແມ່ນ ແຕ່ວ່າເຂດກົກເກືອອອກມາ ໝ່ອງດຳປີແລ້ວຊິດຳເອົາ ອັນນະ ໃນກົກເກືອເຂົ້າໄປນີ້ຄືວ່າຊິຫວ່ານເອົາ ແມ່ນ ຊິອາໄສຫວ່ານໂລດມັນກໍບໍ່ໄຫວເດ້ ແມ່ນ ເທື່ອມັນບໍ່ເປັນໄປແນວໃດເດ້ ໂອ້ ຖ້າຫວ່ານເບິດນີ້ບໍ່ໄດ້ການດອກ ກອກນ້ຳເພິ່ນຢູ່ໄກບາດນີ້ ກອກນ້ຳກໍຢູ່ໄກ ເປັນຫຍັງດອກ ສ່ຳນີ້ກໍໂອເຄຢູ່ ມັນກໍບໍ່ໄກປານໃດດອກ ແຕ່ກີ້ແຮ່ງຕັກນ້ຳສ້າງພຸ້ນ ໄກໆພຸ້ນ ບ່າວວັນຊິລົງຂຸດສ້າງໄດ້ກະ ບ່ອນໃດ? ໝ່ອງເກົ່າແລ້ວນະ ຮະ? ໝ່ອງເກົ່າແລ້ວນະ ສ້າງຕົ້ນຈະແບງນີ້ ແມ່ນໆ ອໍ ມັນນ້ຳງາມເດ້ ແມ່ນ ແຕ່ຄາວເຮົາຍັງນ້ອຍກໍ ເຖົ້າແມ່ພາມາຕັກນັ້ນ ສ້າງແສງຕົວນີ້ ນ້ຳສ້າງເຂົາມັນບໍ່ກຸ້ມກິນນະ ນ້ຳອອກໜ້ອຍດຽວນະ ແມ່ນ ເຈົ້າຢູ່ປະຈຳອັນນີ້ ເຈົ້າຕ້ອງຂຸດໄດ໋ ແມ່ນ ເອີ ເພາະວ່າເຈົ້າກໍກິນປະຈຳ ແລ້ວກໍ ກິນປະຈຳທຸກວັນເນາະ ອັນສ້າງນີ້ນະ ຄັນຂຸດນີ້ກຸ້ມແລ້ງບໍ່? ມເລີຍ ບໍ່ແມ່ນບໍ່ມີຍາມບົກເລີຍ. ໂອ້ໂກຍ ແນວນັ້ນກໍເຂົາບໍ່ໄດ້ຂາຍນ້ຳອະນາໄມໃຫ້ເຈົ້າດອກ ອັນນັ້ນນະ. ມັນແຊບນ້ຳສ້າງນີ້ ແມ່ນ ຕາມຄວາມຈິງ ບໍ່ຈາງ. ນ້ຳສ້າງນີ້ເຮົາເຄີຍກິນຢູ່ ໃສພ້ອມ ໃສງາມ ໃສງາມຂະໜາດນັ້ນ. ງາມ ສ້າງ. ໃຜເປັນຄົນຂຸດແຕ່ກີ້ ແຕ່ຕະກີ້ນະ? ເຂົາ ເຖົ້າພໍ່ກັບ ອໍ ເຂົາເອົາ ເຂົາພໍ່ເຖົ້າເນາະຂຸດນະ. ແມ່ນ ເຂົາພໍ່ເອົາລຽນເດ້. ອໍ ຕົວນີ້ເຂົາເຈົ້າກໍຂຸດອີກ ເຂົາຈະຖົມອັນນີ້. ເອີ ຂຸດໂລດ ຫຼືວ່າເອີຍ ທີ່ວ່າເໝາະສົມແລ້ວ ສ້າງເກົ່າ. ປະມານ 3 ມື້ນະ ບ່າວຂຸດ. ຄັນມີແປ້ນກໍເອົາແປ້ນໄປຕອກລົງ ເປັນນັ້ນລົງໄປ. ຕໍ່ແຊງມັນຍັງຄືເກົ່າເດ້. ຍັງບໍ່? ຍັງ. ເອີ ມີແຕ່ຂຸດໃຫ້ກາວມັນຂຶ້ນເລີຍ. ປະມານຈັກແມັດເລິກລົງໄປນະ? ປະມານ 3 ແມັດ. 3 ແມັດນີ້ອອກບໍ່ເລີຍ? ແມ່ນ. ໂອ້ 3 ແມັດເຖິງນ້ຳເລີຍນະ. ຄັກ ບໍ່ເລິກນະ ນີ້ນະ ນີ້ສຳລັບສັກຄານີ້. ເອີ ຂຸດໂລດ ແຖວຢາກນ້ຳສ້າງກໍມາແກ່ເອົາ. ແມ່ນໆໆ. ຢູ່ໃກ້ໆນັ້ນນີ້ ໂອ້ຍ ຄັກແລ້ວລະເບົາເອີຍ. ສ້າງນີ້ ມັນມີສ້າງນີ້ພີ່ນ້ອງນີ້ ສ້າງ ເຂົາເອີ້ນວ່າສ້າງແຊງ ທີ່ເຂົາເຈົ້າຕີໄມ້ເປັນສີ່ຫຼ່ຽມລົງໄປນະ. ສ້າງແຊງ ແຖວນີ້ ເຮົາແຕ່ກີ້ກໍເຖົ້າແມ່ມາຕັກຫາບເມືອເຮືອນຢູ່ບ່ອງນາເຮົານະ. ແມ່ນບໍ່ ມັນເຈື່ອນເລີຍ ມັນຖົມເອງມັນເດ້. ນ້ຳມັນຖົມເດ້ ມັນເຈື່ອນເອງມັນເດ້. ຍາມມັນກໍປາດຸກຢູ່ຂະໜາດໃດນະ ປາດຸກນະ. ບັດນີ້ເຮົາໄປສະເນາະ ເວລາເຮົາເຄາະຖາງໄມ້ ແບບວ່າຫຼັງອັນແລ້ວເຂົ້າຫັ້ນນະ ຫຼືວ່າຊ່ວງກ່ຽວເຂົ້າ ປາດຸກເຕັມ. ໂອ້ຍ ເປັນ 20 30 ນ້ຳໂຊນ້ຳເລິກ ຊິຂຸດອັນເຖິງວ່າໄດ້ສະ. ນີ້ແລ້ວໆວຽກນີ້ວ່າກໍຊິຂຸດ ໄຖຕະກາກໍແລ້ວ ແລ້ວກໍຊິຕໍ່ໝົກລົງໄປເດ້ ຊິກໍ່ຄັນສາດ. ຊິມາເບິ່ງຢູ່ຂຸດກໍໄດ້ ບໍ່ ມັນຊິອອກຄືເກົ່າບໍ່ນ້ຳ? ແຕ່ວ່າຄິດວ່າອອກຄືເກົ່າເນາະ. ອອກ ອອກ ອອກ. ມັນເປັນອັນຕົວເກົ່າເດ້ ມັນເປັນຖືກໃສ່ນ້ຳແລ້ວ. ເອົາເຂົ້າໂພດມາໃຫ້ມື້ນີ້ ໄຖນາມັນເມື່ອຍເດີ. ລົດຊິງ ເອີຍ ເນາະ ລົດໄຖເພິ່ນ ໝໍ້ກອງແຕກ ປ່ຽນໃໝ່ນີ້ແຫຼະ ໝໍ້ກອງ. ເມື່ອຍເດ້ ມັນແດດ. ບ່າວແພນຊື້ໝາກກະໂພດໃຫ້ ໝາກກະໂພດເຮົາເອງແຫຼະ ເພິ່ນຊ່ອຍອຸດໜູນ ເພິ່ນກໍເລີຍ ເອົາ ຂອບຄຸນຫຼາຍເດີ ເອົາເດີ ຊ່ວຍເຫຼືອຄອບຄົວຂອງມາໂດຍຕະຫຼອດເນາະ ຂໍໃຫ້ປາສະຈາກໂລກໄພ ລ່ຳລວຍທຸກຄົນເດີ. ແຕ່ວ່າມີແຕ່ເອົາມາປະລຸງ ພໍໄດ້ຊື້ໃຫ້ເລື້ອຍ ໆ. ແມ່ນ ຊື້ໃຫ້ເລື້ອຍໆ. ຈັ່ງໃດນ້ອງມອດ ໄດ້ຍ້າຍເຂົ້າບ່ອນທຳງານໃໝ່ແລ້ວບໍ່? ແມ່ນ ອັນນັ້ນ ທີແລກເພິ່ນໄປ ເພິ່ນໄປພັກ ແບບວ່າເພິ່ນໄປພັກຊື່ໆນະ ແຄ່ເພິ່ນໄປຝາກເນາະ. ແມ່ນ ໄປຝາກແລ້ວ ແບບວ່າຄັນຄົນງານຂາດມື້ໃດເພິ່ນຈະເອົາເຂົ້າມານະ. ບໍ່ແມ່ນວ່າຕັ້ງວ່າໄປທຳໃດ ຄືວ່າໄປຢູ່ຫັ້ນຖ້ານະ. ກໍໄດ້ງານໃໝ່ກໍໄປທາງໃໝ່. ແມ່ນ. ເພິ່ນເຂົ້າລ້ຽງໝູບໍ່ ຂອງມື້ນີ້? ແມ່ນ ເພິ່ນເຂົ້າລ້ຽງໝູ. ເຂົ້າລ້ຽງໝູກໍຢູ່ນຳອ້າຍ ນຳພີ່ນ້ອງ ຍາດພີ່ນ້ອງເຈົ້າຂອງ ເອີ ຂາຍ. ແມ່ນ ມີແຕ່ຄົນກັນເອງ ຄົນກັນເອງເບິດ. ມີແຕ່ວ່າຕ່າງບ້ານ ແຕ່ຜູ້ດຽວ ແຕ່ພໍ່ໃຫຍ່ກັນນະ ມີແຕ່ຄົນບ້ານເຮົາເດ້. ໄອ້ງຽງກັນເດ້ ງຽງກັບລູກກັນ. ແມ່ນ. ອັນປ້າແມ່ຈຸ້ຍກະບ້ານນ້ຳມົງນ້ອຍເຮົາເນາະ. ແມ່ນ ກັບເມຍບໍ່ຢູ່ຫະ? ບໍ່ ເມຍບໍ່ທັນລົງ. ອໍ ລົງແຕ່ເພິ່ນຜູ້ດຽວ. ງຽງກໍລົງແຕ່ຜູ້ດຽວ. ແມ່ນ ເມຍເພິ່ນຂຶ້ນມາເບິ່ງແມ່ເດ້. ມອດກໍລົງຜູ້ດຽວ. ມອດກໍລົງຜູ້ດຽວ. ອ້າວ ຊາຍໂສດ ຊາຍໂສດ ຊາຍໂສດ. ຕາມນັ້ນແຫຼະພີ່ນ້ອງເອີຍ. ເສົານີ້ຍັງບໍ່ທັນໃສ່ບໍ່? ຍັງ ຍັງ ມາຫາເອົາຂຶ້ນມາວານນີ້ນະ. ເອີ ເສົາໄມ້ແດງນີ້. ແມ່ນ ຕ້ອງເອົາຂຶ້ນມາພຸ້ນ ໃຫ້ໝໍມືດຕໍ່ມາຊ່ອຍ. ເຖິງຢູ່ບໍ່ນີ້? ແທກວ່າເຖິງບໍ່? ພໍດີເຖິງພໍດີ. ເຈົ້າ ໂອ້ ເສົາຂຶ້ນແຕ່ຫ້ວຍເດ້ນະ. ບໍ່ບາກໄວ້ ໄມ້ຍັງເຫຼືອຍາວ ຈະຄືເອົານັ້ນແທ້ນີ້. ຮະ ກະແມ່ກໍດຶງເອົາມາໃສ່ຫວ່າງນີ້. ໂຕນີ້ນະ. ໂອ້ ບໍ່ ມັນແບບວ່າ ແຕ່ອາໄສວ່າມັນຊິຄັນໆແດ່ນະ ມັນຢາກຍານແຫຼະ ມັນຫຼາຍປີ ມັນຢາກທົ່ງຖຽງນະ ກໍເລີຍວ່າກໍ່ທາງນີ້ອອກໄປ. ບັດເຮົາມີເງິນມີຄຳ ມີລາງເທື່ອກໍອັນນັ້ນແດ່ ກໍຢາກຕໍ່ທາງພີ້ອອກໄປ ກໍຕໍ່ອີກຫັ້ນນະ. ວິດຢູ່ຕິ ວິດຢູ່ຕິຍ່າງນີ້ ວິດແລ້ວ. ຄັນແນວຢ່າເປັນຄົນສູງເນາະ ຄັນສູງເກີນແມັດ 60. ເອົາຫົວຄັນໄດ ຜົມກໍມື້ນະພຸ້ນນະ ບັນໄດນະ. ໂອ້ ໂອ້ ບັນໄດ ໂອ້ ເກືອບຈະໝົດແຕກເລີຍ. ເຢັນ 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 ໄປເຮັດໄດ້ຈັ່ງຕາມຍ່າງໄປນີ້. ເອີ ນີ້ ຍ່າງໝູນໄປນີ້ ກົ້ມ ໂປກໂລດ. ອໍ ໂອ້ ບັກໜູເດ້ ວ່າຊິແຕກກິນ ນັກກະເວກ ເມື່ອເຮົາມ່ວງເອິກຫຼອງ ໄດ້ມາແຕ່ໃສ? ຜູ້ຊົມ ຄັກເລີຍພີ່ນ້ອງເອີຍ ພໍ່ນີ້ ໂອ້ ໂຕ ຊິແມ່ນວ່າແຈ້ງຫູແຈ້ງຕາຄັກບາດນີ້. ຄືຊິເຢັນໆ ແດ່ນະ ມັນເປັນລົມພັດນະບາດເນາະ. ເຢັນແຫຼະ ນະ ລົມບໍ່ໄດ້ພັດ ມັນຕ່ຳ. ໂອ້ ງົວກໍກິນຫຍ້າແຊວໆ ເພິ່ນຊິໄຖນາຫວ່ານເພິ່ນວ່າ. ຊິຫວ່ານເອົາຈັກໜ້ອຍໜຶ່ງປີນີ້ ເຄິ່ງນະ ເຄິ່ງຖົງ ເຄິ່ງຖົງ ບໍ່ໄດ້ຫຼາຍດອກ ເຄິ່ງຖົງ. ແຕ່ວ່າບໍ່ແມ່ນຂອງອັນພໍ່ນ້ອງມອດດອກ ຂອງອັນລຸງ. ຂອງພໍ່ນ້ອງມອດດຳເບິດ ຂອງລຸງກໍຊິດຳເຄິ່ງໜຶ່ງນະ. ໃຊ້ວ່າເຍີ້ງກັນໄປທາງໃນ ເຂດງົວຢືນເດ້ຮະ ເຊິ່ງກົກເກືອແລ້ວເຂົ້າໄປໃນນະແມ່ນເລີຍ. ອໍ ແຕ່ວ່າດຳນະ ຂາກົກເກືອຂຶ້ນມາເທິງພີ້. ແມ່ນ ຫວ່ານເຂົ້າໄປ ຫວ່ານກໍຄັນມັນງາມ ມັນໄດ້ເຂົ້າໃດ໋. ນາລາວເປັນໃດແຕ່ເກົ່າ ງາມຢູ່ບໍ່? ມັນແຕ່ນາເທີນັ້ນໄດ້ 60 ສອບແລ້ວ. ຫວ່ານລາງເທື່ອໄດ້ເປັນ 100 ພຸ້ນບໍ່ຈັກ 70 ພຸ້ນບໍ່ຈັກ ແຄ່ມັນງາມ. ແບບວ່າເພີ່ມກັນນະ. ປີແລ້ວໄດ້ 94 ກໍເລີຍວ່າຊິບໍ່ເພີ່ມບໍ່ໄດ້ບໍ່ ວ່າຈະຫ້າຫົກສອບເຂົ້າໄປ. ແຕ່ວ່າເຈົ້າດຳນະ ດຳແຕ່ຂາກົກເກືອນີ້ຂຶ້ນມານະ ປີທີ່ແລ້ວນະ. ແມ່ນ. ປີນີ້ ແມ່ນໆໆ ຫວ່ານເອົາໂລດເອົາເບົາ. ຊິຫວ່ານເອົາແຕ່ເຂດງົວເຂົ້າໄປໃນ. ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆທີ່ເຂົ້າມາຮັບຊົມເນາະ. ພາມາເບິ່ງແລ້ວຖຽງນາພໍ່ນ້ອງມອດກໍໄດ້. ຫຼາຍເດີ ກໍມັນກໍບໍ່ພໍ ຫາແປ້ງກໍບໍ່ມີ. ແມ່ນ ມັນບໍ່ ໄມ້ເຮົາກໍບໍ່ມີ ມັນອຶດໄມ້ນີ້ ເຮົາກໍຫາມາຈັບໃສ່ນຳ ມັນຫານັ້ນໃສ່ ມັນບໍ່ພໍ. ບໍ່ມີແທ້ກໍຊິເອົາໄມ້ໄຜ່ໄມ້ຫຍັງແລ້ວເຮັດໄປນຳ.